ຄືແບບເຮົາຂ້າມແບບມາທ່ຽວ ມາທ່ຽວຈັ່ງຊີ້ ມັນກໍຈະ ຖືກກວ່າເນາະ ເຂົາ ຄິດລວມແລ້ວ ຄິດລວມກັບພາສີລົດແລ້ວ. ຂໍ້ມູນຈຸດທ່ອງທ່ຽວ. ອໍ ອັນນີ້ເພິ່ນເອີ້ນວ່າບ້ານນາຈອກຫວາ? ແມ່ນ ບ້ານນາຈອກ ເຮົາລຽກ ທ່ອງທ່ຽວບ້ານນາຈອກ ຈຸດທ່ຽວບ້ານນາຈອກ. ໝູ່ບ້ານນາຈອກເປັນໝູ່ບ້ານເກົ່າແກ່ ຕັ້ງຢູ່ລິມຖະໜົນສາຍນະຄອນພະນົມ ສະກົນນະຄອນ. ເອົາ ຕຽມເດີນທາງ ບັດນີ້ໄປສົ່ງແມ່ຢູ່ຝັ່ງໄທພີ່ນ້ອງ. ບັດນີ້ ໂອ້ ຮ້ອນແທ້ວ່າມື້ນີ້. ຕອນນີ້ຢູ່ທ່າແຂກເນາະ ຕຽມທີ່ຈະອອກໄປສົ່ງເພິ່ນຢູ່ນະຄອນພະນົມ. ໄປ ຕຽມຂ້າມໄປຍັງດ່ານສາກົນພີ່ນ້ອງເອີຍ ເພາະວ່າແຂກເພິ່ນມາຈາກປະເທດທີສາມເນາະ ກໍເລີຍຕ້ອງໄດ້ຂ້າມຈາກດ່ານສາກົນ. ສຳລັບດ່ານທ່າເຮືອແມ່ນເພິ່ນຈະຮັບໃຊ້ສະເພາະພຽງແຕ່ຄົນລາວກັບຄົນໄທເທົ່ານັ້ນເນາະ. ຈັ່ງຊັ້ນແລ້ວ ບໍ່ຕຽງກໍຊິໄດ້ຂ້າມທາງດ້ານນີ້ ແຕ່ລົດບໍ່ຕຽງໜ້າຈະບໍ່ໄດ້ຂ້າມ. ບໍ່ຕຽງຈະຫາໝູ່ ກໍຄືບ່າວຕ້ອມເນາະ ທີ່ຈະພາພວກເຮົາໄປໂດຍລົດເກັງ ໃຫ້ເພິ່ນພາຂ້າມ. ແລ້ວກໍເວົ້າໄປຊື່ ແບບວ່າບໍ່ໄດ້ຈິດໃຈ. ເຫັນແລ້ວ ເຫັນໄປນຳແມ່ນະ ມີແຕ່ແລ່ນມານຳແມ່ນ. ຄົນເຂົາມັກເວົ້າຜູ້ນີ້ຜູ້ນັ້ນ ຈັກມື້ໜຶ່ງເຂົາຊິເວົ້າເຮົາ ເຂົ້າໃຈບໍ່? ແມ່ນ. ນີ້ປະລົດໄວ້ນີ້ເຮົາ. ເຮົາຕໍ່ລົດອີກຄັນໜຶ່ງ. ບອກເພິ່ນໄດ້ວ່າລົດອັນນັ້ນບໍ່ມີແອ. ເອີ ແລ້ວບໍ່ມີບັນຫາ. ຄົນໃໝ່. ແມ່ນ. ຄົນໃໝ່ ເພິ່ນກໍບໍ່ຊ່ວຍເຮັດໃຫ້ເພິ່ນຈິດໃຈເດີ. ແມ່ນໆ. ຮະ? ເຂົ້າໄປເລີຍນະ. ເຂົ້າຕົວນີ້ລະ. ໄປ ດຽວໄປສົ່ງແມ່ຮັກບ່າວຕຽງ ເພິ່ນຊິໄປທ່ຽວກຸງເທບ ກ່ອນຊິກັບຝຣັ່ງ. ອ້າ ແຕ່ບ່າວຕຽງຄຳຈະຕ້ອງໄດ້ໃຊ້ລົດບ່າວຕ້ອມເນາະ ໃນການເດີນທາງໄປ. ຈັ່ງໃດກໍເປັນກຳລັງໃຈໃຫ້ແດ່ເດີ. ລົດເກົ່າເດ້. ລົດເກົ່າລະ. ຄັນຊື້ກໍປະມານ 1000 ດອນລາ. ໄປຢູ່ລາວມັນຄຸ້ມຢູ່ແລ້ວ. ເສັ້ນທາງຍາກເອີຍ. ຕິດແອຕາກອາກາດ. ປີໜ້າກ່ອນ ປີໜ້າ ໃຫ້ໄດ້ວຽກໃໝ່ກ່ອນ. ສະພານມິດຕະພາບໄທລາວ. ໝ່ອງທີ່ວ່າເບິ່ງກາເຟຊະມົດນະ ໂອ້ ມັນຢູ່ໂພນສະຫວັນໄກ. ວ້າວ ມີແຕ່ພາຫາບ່ອນກິນເຂົ້າແຊບໆໃຫ້ເພິ່ນ ແລ້ວກະໄປອັນບ່ອນເຮືອນລຸງໂຮ. ໄປກິນເຂົ້າແຊບໆ ເອົາໝ່ອງໃດ ໝ່ອງຕາກອາກາດນະບໍ່ ໝ່ອງອັນທີ່ວ່າເປັນໄອ້ລິມແມ່ນ້ຳໂຂງບໍ່? ນ້ຳໂຂງ. ແຄມຂອງ ເອົາແຄມຂອງເນາະ. ຊົນເຜົ່າໄທແສກອະ. ນ້ຳຂອງ ກັບແມ່ຂ້ອຍໄປສົ່ງເພິ່ນມື້ນີ້ ຊິເດີນທາງຈັກເດືອນ ແລ້ວເຮົາຈັ່ງຊິໄດ້ເຈີກັນອີກ? 6 ເດືອນ. 6 ເດືອນ ຍັງບໍ່ໄດ້ມາບໍ່ຮູ້. ໂອ້ຍ ເພິ່ນບໍ່ນັບແລ້ວພີ່ນ້ອງເອີຍ ຢາກໃຫ້ເພິ່ນມາຢ້ຽມດູໆ. ຄັນ 6 ເດືອນເພິ່ນມາໃໝ່ ສົມມຸດວ່າໄດ້ອອກລົດໃໝ່ເນາະ ພາເພິ່ນທ່ຽວຝັ່ງໄທນະ. ງ່າຍໆເລີຍ ອອກລົດໃໝ່ກ່ອນ. ປີນີ້ຊື້ທີ່ດິນ ມີແຕ່ພີ່ນ້ອງປ່ວຍ. 60 ບາດ ສ່ຳນີ້ກໍໄດ້ ໂອ້ຍ 40,000 ກີບພຸ້ນນະ ມັນທຳມະດາ ອັນເຈ້ຍໃບດຽວນີ້ 40,000 ລະ ໂຫດເກີນ. ໄປແລ້ວກໍກັບ ຍັງເອົາຮອດ 40,000. ແລ້ວດ່ານມິດຕະພາບຝັ່ງໄທ ແປັບດຽວເນາະ. ຝັ່ງໄທໜ້າຈະເລັວຢູ່ແລ້ວ ເຈົ້າໜ້າທີ່ເຂົາເລັວຢູ່. ໄທຄືແບບເຮົາຂ້າມແບບມາທ່ຽວ ມາທ່ຽວຈັ່ງຊີ້ ມັນກໍຈະ ຖືກກວ່າເນາະ ຄິດລວມແລ້ວ ຄິດລວມກັບພາສີລົດແລ້ວ. ເອົາ ດຽວເຂົ້າມາປະເທດໄທເປັນທີ່ຮຽບຮ້ອຍ. ເບິ່ງລົດບັນທຸກ ໂອ້ຍ ສານເຄມີອັນຕະລາຍ. ໄປເຂົ້າໂຮງງານພຸ້ນແລ້ວນະ ລົດສານເຄມີອັນຕະລາຍ. ຈຸດນີ້ແມ່ນຫຍັງບໍ່ຕ້ອມ ຈຸດນີ້? ຕາຊັ່ງ. ອໍ ກ່ອນຊິເຂົ້າຊິອອກແມ່ນບໍ່? ແມ່ນ ຕ້ອງວ່າກ່ອນຊິເຂົ້າໄທຕ້ອງຂຶ້ນຕາຊັ່ງກ່ອນ. ອໍ ແບບວ່າ ຄັນເກີນກໍໄດ້ຖ່າຍລົດ ໄດ້ເອົາໃສ່ລົດຄັນອື່ນຕໍ່. ກໍເອົາອອກ ບໍ່ໃຫ້ເຂົ້າ ກໍເວົ້າງ່າຍໆ ຖ້າບໍ່ໃຫ້ເກີນ 50 ຕັນນະ. ອັນນີ້ 25 ອັນນັ້ນ 25. ອໍ ຖ້າເຮົາຄວບຄຸມນ້ຳໜັກໄດ້ແບບຊີ້ມັນກໍດີເດ້ພີ່ນ້ອງ ເພາະວ່າ ອັນນີ້ກໍໃຕ້ດິນເນາະ ອັນນີ້ທາງໃຕ້ດິນ ເຮັດແລ້ວແລ້ວ ເພາະວ່າເສັ້ນທາງມັນຈັ່ງນານເພເນາະ ໃຊ້ງານໄດ້ດົນ ເພາະວ່າມາດຕະຖານຂອງເສັ້ນທາງເພິ່ນກໍ ເອົາຂຶ້ນຫວາ? ໄດ້ບໍ່? ເອົາຂຶ້ນອີກບໍ່? ເອົາອີກ ຫຼາຍໆ ຫຼາຍໆ ໄດ້ ເອົາໝົດເລີຍ. ໄດ້ອີກແມ່ ໂອເຄ ມັນມີລົມທາງນັ້ນຢູ່ເນາະ. ພູເຂົາບ້ານເຮົາ ພູເຂົາຝັ່ງລາວ. ເປັນຫຍັງມັນມາຢູ່ນີ້? ຢູ່ນີ້ແນມເຫັນ ເຈົ້າຂອງເພິ່ນແລ້ວ ດຽວກະ ມີແຕ່ແຮ່ເນາະ ມີແຕ່ແຮ່ສຳຄັນ. ເຮົາເດີນທາງເຂົ້າໄປ. ອັນນີ້ອຳເພີນາແກບໍ່ນີ້? ອັນນັ້ນໄທແສກ ໄທແສກ ໄທແສກນີ້ຢູ່ບ້ານອັນນັ້ນເນາະ. ບ້ານທອງນາຍໍ ບ່ອນເຮົາໄປກິນເຂົ້າເດ້ ໄທແສກ. ອັນນີ້ໄທກວນ ນັ້ນນະ ໃສ່ຕ້ອງກັບ. ຫຼືວ່ານັ່ງຮ້ານໃດມັນບໍ່ມີແອ ຄິດວ່າ ໄປກິນຢູ່ບ່ອນຮ້ານແມ່ຫວາ? ຄັນວ່ານັ້ນກໍມັນມີຢູ່ຮ້ານໜຶ່ງ ບ່ອນທີ່ພີ່ນັ້ນເພິ່ນພາໄປກິນ ມັນຈະມີເຂົ້າແກງ ມີປີ້ງໄກ່ສົດ ແລ້ວກໍມີຫຼາຍຢ່າງຢູ່. ເຂົ້າຂົ້ວ ມັນລາວກິນແຕ່ເຂົ້າຂົ້ວ. ລາວກິນແຕ່ເຂົ້າຂົ້ວ ເຂົ້າຜັດນັ້ນນະ. ເຂົ້າຜັດແຊບບໍ່? ມີເຂົ້າຜັດແຊບແລ້ວ. ຮ້ານທີ່ມີຂາຍໃຫ້ຝຣັ່ງເປັນເຂົ້າຜັດຫັ້ນນະ. ບໍ່ ຮ້ານໄທເຮົານີ້ ເຂົ້າຜັດຍັງແຊບ. ກິນແຕ່ເຂົ້າຜັດສະປາເກັດຕີ. ເຮົາກິນປີ້ງປາມື້ນັ້ນບໍ່ຮູ້ກິນເນາະ. ພາກິນປີ້ງປາ ແກງໜໍ່ໄມ້ ບໍ່ຮູ້ກິນຝຣັ່ງ. ມີແຕ່ສອງແມ່ລູກກິນ. ສະເຕັກຊັ້ນແລ້ວ. ສະເຕັກ. ແຕ່ລາວກໍກິນໜ້ອຍໜຶ່ງ ລາວກໍໄປໄດ້ເບິດມື້ເນາະ. ໂອ້ ເພິ່ນຮັບປະທານອາຫານບາດນີ້. ເມກາໂຮມ ໂລຕັສເມກາໂຮມ. ດຽວແວະນີ້ໜ້ອຍໜຶ່ງກ່ອນ. ທາງນີ້ບໍ່? ໄປ ບ່າວຕ້ອມພາມາມື້ນີ້ ໄດ້ໃຊ້ລົດເກັງບ່າວຕ້ອມ. ເພິ່ນຊິຊື້ຄັນໃໝ່ ແລ້ວເພິ່ນບໍ່ເຮັດແອ. ແຕ່ຄັນລຸ້ນນີ້ 300,000 ກວ່າບາດ. ຂ້ອຍເຄີຍໃຊ້ຢູ່ ແຕ່ຕອນຂ້ອຍໃຊ້ເມື່ອ 7 ປີທີ່ແລ້ວ ຕອນນັ້ນມັນ 400,000 ແຕ່ວ່າຂອງຂ້ອຍເປັນສີດຳ. ນີ້ລຸ້ນນີ້ເລີຍ. ອັນນີ້ໂຄວິດເລີຍ. ເຮົາກິນເຂົ້າ ເຮົາໄປກິນເຂົ້າ. ແຕ່ວ່າສູ້ລົດໄຟຟ້າບໍ່ໄດ້. ໂອ້ ລົດໄຟຟ້າບໍ່ຕົວນັ້ນ? ກິນເຂົ້າໃນຮ້ານອາຫານຂອງໂລກ. 10,000. ມີແຕ່ 10,000 ນະ. ໝື່ນລະຫຼາຍ. ເອີ ລົດເກົ່າຫັ້ນແມ່ນບໍ່? ນີ້ລົດ ມືສອງ. ແລ້ວຂອງແຕວລະຊື້ເທົ່າໃດ? ແລ້ວບໍ່ເທົ່າໃດ? ລ້ານກວ່າ. ແຕ່ມັນປີໃໝ່ເດ້ ມັນປີໃໝ່. ຄວາມໝາຍຄືລົດທີ່ວ່າມັນ ລົດອອກໃໝ່ ບໍ່ທັນໄດ້ມີໃຜໃຊ້ງານ ແຕ່ວ່າເອົາໄປເຮັດຢູ່ພຸ້ນຈັ່ງຊີ້ນະ. ຄ້າຍໆກັບຄືໂຕນຫ້າງຢູ່ໄທຫັ້ນແຫຼະ. ລົດເບົາສຽງກະປະມານ 11,000 ຫຼືວ່າ 12,000 ດອນລາ. ໄປພີ່ນ້ອງ ເລາະແຖວນີ້ກ່ອນ ໄປ ມີຮ້ານອາຫານຢູ່ຫັ້ນ. ໄປຕໍ່ໄປ ສະຖານີຕໍ່ໄປ ບ້ານລຸງໂຮຈິມິນ. ຄືວ່າເຂົ້ານີ້ບໍ່? ຕົງໄປດີກວ່າ ຕົງໄປແລ້ວໄປລ້ຽວຂ້າງໜ້າ. ມັນຈະໄປລ້ຽວໝ່ອງອັນອີ່ຫຍັງນະ ການຢາ ໄອ້ການຢາງນະ. ໂຄງການຢາງມັນຈະທະລຸໄປພຸ້ນເລີຍ ຕົງເລີຍ ໝ່ອງທີ່ວ່າການອຳເພີເມືອງ. ຜົມພາບ່າວຕຽງຄຳໄປບ້ານລຸງໂພ. ໂອ້ ຄັບຜົມ ຂອບຄຸນເລີຍ. ຊິໄປບ້ານລຸງໂຮຈິມິນຄັບ ນີ້ແຫຼະ ພາໝູ່ເພິ່ນໄປເບິ່ງ. ຜົມກຳລັງສອບ ປຕທ ຄັບ ຊິໄປແທ່ນເຈາະນ້ຳມັນ ໄດ້ປ່ຽນກ່ອນ ບໍ່ຢາກໄປເຮືອແລ້ວ ໄດ້ຄັບ ຄັບ. ໂອ້ ມີແຕ່ຄົນຈຳລົດໄດ້ FC ນະຄອນພະນົມ ຈຳລົດສຸລິນໄດ້ເນາະ ຈຳລົດສຸລິນໄດ້. ໂອ້ ແມ່ນໆ ເຂົ້ານີ້ ໄປຕໍ່ອີກ 1.5 ກິໂລເມດ. ອັນທ່ານໂຮຈິມິນຢູ່ນະຄອນພະນົມ. ຢູ່ຈຸດນີ້ກໍຈະມີຢູ່ສອງຟາກຂອງເລີຍເນາະ ຢູ່ເມືອງໜອງບົກກໍແມ່ນບ້ານຊຽງຫວາງ ບ້ານຊຽງຫວາງທ່າ. ຢູ່ໃນນະຄອນພະນົມທີ່ມີເຮືອນຂອງລຸງໂຮຈິມິນ. ນີ້ແຫຼະ ລ້ຽວຂວາ ແລ້ວລ້ຽວຂວາ. ສະພານ ຢູ່ໃນອະນຸສອນນີ້ ລຸງໂຮຈິມິນ. ໂອ້ ມີຕົ້ນທຸລຽນອີກ ຕົ້ນທຸລຽນເປັນ 10 ຕົ້ນເລີຍໂຕນີ້. ທຸລຽນ. ຮອດແລ້ວ ຮອດແລ້ວ. ຮູບສາກນີ້ແມ່ນເລີຍ ດາວແດງ ດາວເຫຼືອງ. ນີ້ບໍ່ເຂົ້າໝ່ອງນີ້ເນາະ. ແມ່ນ ແລ້ວຈອດລົດຢູ່ນອກນີ້. ອໍ ຢູ່ນີ້ແຫຼະ ບ່ອນເພິ່ນທຳມາຫາ ເຮັດຢູ່ເຮັດກິນ ແຕ່ເພິ່ນປົບມາລີຢູ່ໄທ. ໂອ້ ຢູ່ນີ້ຫວາ ລາວຢູ່ ແມ່ນ ເພິ່ນຂ້າມມາ ຂ້າມມາຢູ່ນີ້ເລີຍ ຢູ່ຈັກປີ? ຂ້າມມາລີໄພສົງຄາມ ຕອນທີ່ເພິ່ນອອກຈາກຄຸກປະເທດຈີນໄໝ? ຈາກປະເທດຈີນ ກຽມທີ່ຈະໄປບຸກ ກຽມທີ່ຈະໄປກອບກູ້ ໄປກອບກູ້ ຫວຽດນາມໃຕ້ ຫວຽດນາມໃຕ້ ແລ້ວເພິ່ນມາພັກຢູ່ນີ້ ມາວາງແຜນຢູ່ນີ້ແຫຼະ. ໄປພີ່ນ້ອງ ລົງບາດນີ້. ເພິ່ນກະມາຢູ່ ເພິ່ນກະເລີຍບອກຄົນຫວຽດນາມໄວ້ບໍ່ໃຫ້ພັກຫຼັງ ຫວຽດນາມ ຫວຽດນາມໃຕ້. ໄປພີ່ນ້ອງ ດຽວພວກເຮົາເຂົ້າໄປເບິ່ງຫໍພິພິທະພັນປະທານໂຮຈິມິນເນາະ ຢູ່ນະຄອນພະນົມ. ນີ້ພີ່ນ້ອງ ບ້ານໂຮຈິມິນ. ໄປ ດຽວເຮົາເຂົ້າໄປເບິ່ງໜ້ອຍໜຶ່ງ. ເພິ່ນກະອະນຸລັກຮັກສາໄວ້ເນາະ ທັງອຸປະກອນອີ່ຫຍັງຕ່າງໆຂອງປະທານໂຮຈິມິນ ເພິ່ນກະໄດ້ເກັບຮັກສາໄວ້ເປັນຢ່າງດີເລີຍ ຢູ່ນະຄອນພະນົມ. ເກົາຫຼີເໜືອ ຫຼືໄມ່ກີ່ປະເທດ ຄອມມິວນິດ ມັນລົ້ມສະຫຼາຍໝົດ ມັນຝືນທຳມະຊາດ ລັດທິຄອມມິວນິດ ມັນຢູ່ໄມ່ໄດ້ ເຂົາຂຽນຂຶ້ນເພື່ອຕໍ່ຕ້ານກະສັດ ອັນທີ່ເກີດປີຕາຍລຸງໂຮເດີ 1890 ປີເກີດ ຖ້າເກີດວັນນີ້ ວັນທີ 19 ຈະເຖິງນີ້ ເຂົາສະຫຼອງນີ້ ຢູ່ອະນຸສອນນີ້ ເຂົາຈັດ 3 ວັນມານີ້ ວັນທີ 19 ພຶດສະພາ ວັນເກີດລຸງໂຮຄົບຮອບ 136 ປີ ປູ່ຜົມ 156 ປີ ແຕ່ກ່ອນຜົມກໍໄມ່ຮູ້ດອກ ວັນນີ້ຍາດຜົມເພິ່ງເປີດເຜີຍ ຜົມບໍ່ຮູ້ຕະກູນນະ ຜົມບໍ່ຕ້ອງໄດ້ ບໍ່ ຜົມແຕ່ງຈາກຫູນະ ມາຈາກຈີນ ຄືໄດ້ໄປ ທາງໃນມີຮູບປູ່ຜົມກັບຫຼານໆສອງຄົນ ທາງນີ້ຍາດອອກມາຈາກຫວຽດນາມ ຢູ່ນີ້ເນາະ ເພິ່ນກໍ ນີ້ບ້ານເກີດລຸງໂຮນີ້ໄງ ຂອງລຸງໂຮຢູ່ໂຕະນີ້ ມີເກົ້າອີ້ສີ່ອັນ ຜົມເສຍດາຍ ພໍ່ຜົມໃຫ້ແບບ ແຕ່ກ່ອນ 30 ປີກ່ອນຂ້າມລາວຍັງລັກລອບໄປນະ ຂ້າມຜິດກົດໝາຍຢູ່ນະ ຄົນລາວນີ້ບ້ານເກີດທາງ ອະນຸລັກໄວ້ຢູ່ ໄມ່ມີໃຜຢູ່ນະ ບ້ານແມ່ ແມ່ລຸງໂຮ ຫວາງ ຖີລວານ ອັນນີ້ຂ້ານຳການພັກ ແມ່ລຸງໂຮຊື່ຫວາງ ຖີລວານ ນີ້ຄົນຫວຽດນາມໃຊ່ໄໝ? ຜົມເປັນຄົນໄທເນາະ ໃຊ່ໄໝ? พูดเวียดนามให้เราเข้าใจ ຄົນຫວຽດອະ người Việt, người Việt. Đâu, ở đâu vậy, ở đó là? Ở Hải Phòng, ở bên Pháp qua nhưng mà. Nói Việt được hả? Ở bên Việt Nam. Biết, người Việt ở bên Pháp nhiều. Cứ anh nghe trong làng ở bên Pháp ພີ່ນ້ອງ ດຽວບ່າວຕຽງຄຳຊິພາພີ່ນ້ອງໄດ້ເບິ່ງຫໍພິພິທະພັນຢູ່ນະຄອນພະນົມເນາະ ຂອງທ່ານປະທານໂຮຈິມິນເນາະ ກະປະຫວັດຂອງເພິ່ນອີ່ຫຍັງຕ່າງໆນີ້ ເພິ່ນກະເກັບຮັກສາໄວ້ເປັນຢ່າງດີເລີຍເດ້. ອຸປະກອນເຄື່ອງໃຊ້ອີ່ຫຍັງຕ່າງໆ ເພິ່ນກະຍັງເກັບຮັກສາໄວ້ເນາະ. Dương Vương Nguyễn, họ lại chém búa Việt Tây Dương lên họ. Như tôi họ tàu thắng. ຜູ້ໃດທີ່ມາທ່ຽວນະຄອນພະນົມກໍລອງມາແວະມາເບິ່ງພິພິທະພັນນົງໂຮ ປະຫວັດຂອງເພິ່ນມາ ທີ່ມາຢູ່ໃນປະເທດໄທເປັນຈັ່ງໃດ ມາຢູ່ປີໃດແມ່ນຫຍັງ ເພິ່ນກໍຊິມີໄວ້ໝົດເນາະ ເບິ່ງຮູບ. Họ chúc mừng hai miền độc lập 51 tuổi đó. ຂອງທ່ານໂຮຈິມິນ. Tôi được học lịch sử Việt, được học lịch sử Việt. Nên anh em đây dẫn sáng. Đến Bác Hồ, đến lăng Bác Hồ đến. Đâu, chị được đi chứ? Dạ, trên đó hả? Vào trong nhà chơi kìa. Nói tiếng Việt được, em gái tôi biết tiếng Việt. Mà được học, nhà tôi được cho tôi học tiếng Việt, học cao thì. ຄືຊິແບບເດີມໆເລີຍເນາະ ແຕ່ລະຫ້ອງນີ້ເນາະ ບ່ອນພັກບ່ອນເຊົາ ໄມ້ຕອກຂອງຕານີ້ກໍບໍ່ ຄືຊິແມ່ນແຕ່ກ່ອນພຸ້ນແຫຼະເນາະ. ອັນນີ້ມັນຕູ້ຫຍັງເພິ່ນອັນນີ້? ກະເປົາບໍ? ກະເປົາເດ້ນີ້ ເຫັນບໍ່ນີ້? ນີ້ເຫັນບໍ່ນີ້? ມັນໝູນໄດ້ນີ້ ກະເປົາ ກະເປົາແບບຄ້າຍໆຕູ້ເຊບ ເຫັນບໍ່? ບ່ອນນອນອີ່ຫຍັງເພິ່ນເນາະ ຍັງເບິດນີ້ ກ່ອນໄລ່ລັອກ. ນີ້ພີ່ນ້ອງ ໝວກອີ່ຫຍັງຕ່າງໆທີ່ເພິ່ນເຊບໄວ້ ເພິ່ນຮັກສາໄວ້ ອະນຸລັກຮັກສາໄວ້ເນາະ. ເທບວິທະຍຸອີ່ຫຍັງຕ່າງໆກໍຍັງເບິດ ແວ່ນ. Bác Hồ đấy là thủ trưởng nhất đấy. Đi, được ngay Nghệ An với nhau. ມາຈາກໃສເນາະ? ລາວ. ໂອ້ ເມື່ອກີ້ລາວຢູ່ເສົາເກດເພິ່ນອອກເມື່ອກີ້ ຈັງຫວັດໃດ? ທ່າແຂກນີ້ ທ່າແຂກເຮົານີ້ເນາະ. ທີ່ຈິງໄອ້ນ້ອງສະໃພ້ນ້ອງເຂີຍບຳເພັນຢູ່ຊົນບຸລີ ເປັນຜູ້ຍິງ ຈັກມັນໄປຢູ່ຊົນບຸລີແລ້ວ ຜົວມັນເປັນຍາດນີ້ ມັນເປັນຄົນໄທຢູ່ເດ້. ລູກມັນສອງຄົນ ລູກສາວມັນເປັນຄູໄທເດ້ ອາຈານໄທນະ ຈັກມັນເຮັດຈັ່ງໃດ ມັນເປັນຄົນໄທໄປແລ້ວ. ແຕ່ກ່ອນແມ່ຂອງພໍ່ລູກກໍຢູ່ຂອນແກ່ນ ເປັນຄົນຂອນແກ່ນພີ້ ແຕ່ວ່າຢູ່ແຖວອຳເພີບ້ານໄຜ່. ໂອ້ ບ້ານໄຜ່ເນາະ ແຖວບ້ານໄຜ່. ໂອ້ ຄົນແຖວຂອນແກ່ນເມືອງໃຫຍ່ໄງ ຜົມຢູ່ໃນເມືອງ ແຕ່ຄົນແຖວນີ້ບ້ານໄຜ່ກໍມີ. ຜົມຢູ່ໃນ ຍາດຜົມຢູ່ຂອນແກ່ນ ຄືວ່າແຫຼະ ແຕ່ສະໄໝ 70 ກວ່າປີ ຮູ້ຢູ່ ຜົມຈະເຂົ້າໃຈ ຜົມສຶກສາ ແຕ່ກ່ອນມັນກໍຂ້າມໄປຂ້າມມາ ແມ່ນເນາະ ໄປຢູ່ສະດວກ ມັນບໍ່ຄືດຽວນີ້ເດີ. ມັນຄືປະເທດດຽວ ຄືທຳບຸນປະຫວັດສາດນະ ໄທ ລາວ ຫວຽດນາມ ຮາກເຫງົ້າດຽວກັນ. ເພາະຫວຽດນາມຈິງໆ ມັນຄືຄົນຊົນໃຕ້ເດ້. ແມ່ນໆ ສະໄໝໂບລານ ຊົນໃຕ້ ແມ່ນ ແຕ່ໂດນຈີນຍຶດ 1,000 ປີໄງ. ແມ່ນໆ ໂອເຄເດີພໍ່ເດີ ດຽວເຮົາເບິ່ງກ່ອນ. ເອົາ ດຽວເຮົາມາເບິ່ງສະຖານທີ່ທາງນີ້ພີ່ນ້ອງນີ້ ເຮົາມາເບິ່ງທາງນອກນີ້ກໍຈະມີເລົ້າເຂົ້າເນາະ ກວຽນ. ໂອ້ ມາປີນີ້ກໍຮູ້ສຶກວ່າ ກໍໄປຕາມອາຍຸຫັ້ນແຫຼະເນາະພີ່ນ້ອງເນາະ ມັນກໍໂດກ ມັນກໍອີ່ຫຍັງລົງຕື່ມໜ້ອຍໜຶ່ງ. ຕອນບໍ່ຕຽງມາຊຸດນັ້ນກໍຊິຍັງສະພາບກວ່ານີ້ ກໍ 2 ປີແລ້ວເນາະ ເລີຍມາ. ອັນນີ້ ໂອ້ ມີເລົ້າໄຫ ມີ ໜ້າຈະເປັນເຮືອນຄົວບໍ່ ນີ້ ລົດຖີບ ຊ່ວງນີ້ ຍຸກນີ້ນີ້ກໍ ໂອ້ ສຸດຍອດ ເຄື່ອງໄມ້ເຄື່ອງມືໃນການໃຊ້. ໄຫພວກນີ້ກໍຢູ່ລາວເຮົາກໍຍັງໄດ້ໃຊ້ຢູ່ ຍັງເຫັນຢູ່ເນາະ. ຈຳນວນໜຶ່ງກໍເອົາໄປຍັດເລົ້າໄຫ ຈຳນວນໜຶ່ງກໍຊິແມ່ນເອົາເຮັດໄຫປາແດກແຫຼະເນາະ. ນີ້ພີ່ນ້ອງເບິ່ງເລື່ອຍເຄື່ອງມືເລື່ອຍໄມ້ແຕ່ສະໄໝກ່ອນນີ້ ຕອນນີ້ນີ້ເປັນເຄື່ອງມືເລື່ອຍໄມ້ແຕ່ສະໄໝກ່ອນເນາະ. ຕັດໄມ້ຫຍັງກໍໃຊ້ເລື່ອຍໃຊ້ແຮງເບິດນະ ອັນໃດກໍໃຊ້ເຫື່ອໃຊ້ແຮງຈົນເບິດ. ດຽວມາທາງນີ້ໜ້ອຍໜຶ່ງ. ມື້ນີ້ກໍຖືວ່າມີບ່າວຕ້ອມເນາະ ພາມາ ໃຫ້ບ່າວຕ້ອມພາມາ ໃຫ້ບ່າວຕ້ອມເພິ່ນພາແຂກທີ່ມາຈາກຝຣັ່ງເສດ ເພື່ອຈະໄດ້ມາທ່ຽວຢູ່ປະເທດໄທ. ເພິ່ນຖາມວ່າຢູ່ນະຄອນພະນົມນີ້ມີບ່ອນໃດທ່ຽວແດ່? ບ່າວຕຽງຄຳກໍແນະນຳ ຄືເຮືອນປະທານ ຈຸດທີ່ຫໍພິພິທະພັນປະທານໂຮຈິມິນ ທີ່ເພິ່ນມາ ໄດ້ມາອາໄສຢູ່ປະເທດໄທໃນເມື່ອກ່ອນເນາະພີ່ນ້ອງເນາະ. ມັນຈະເປັນຈຸດວາງສະແດງເຄື່ອງຂອງທີ່ລະລຶກ ກໍຈະເປັນອອກສະໄຕຫວຽດນາມຈົນເບິດ. ແມ່ນແຕ່ໝວກອີ່ຫຍັງຕ່າງໆເນາະ. ແຕ່ສິ່ງທີ່ເປັນເອກະລັກສຸດໆຂອງຫວຽດນາມກໍຄືອັນນີ້ລະ ໝວກນີ້ລະພີ່ນ້ອງ. ໝວກນີ້ລະ. ปู่อะเป็นคนพามา ปู่มารู้จักก่อน ปู่มาทีหลัง ก็เลยปู่มาเจอย่า ย่า ໂອ້ ໂທລະສັບແຕ່ເມື່ອກ່ອນ ໂທລະສັບຫຼືໂທລະເລກ ໂທລະສັບບໍ່ພີ່ນ້ອງ. ເປັນໝວກສະໄຕຫວຽດນາມ. ຫວຽດນາມ ຍານີ້ຕາມປູຕາມ ຍາໂຄມູຕາມ ກຸງໂດຍ ຜ້າລາຍ ປະໂຄລາຍເຈົ້າ ປະໂຄລາຍປາໂນ. ເບິ່ງເຮືອນ ຄືຢູ່ນີ້ເພິ່ນເວົ້າພາສາຫວຽດໄດ້ເບິດເລີຍ. ກໍກວ້າງສົມຄວນນະພີ່ນ້ອງ. ບ້ານລຸງໂຮຈິມິນ ຢູ່ນະຄອນພະນົມ. ໃຫ້ພີ່ໃຫ້ນ້ອງໄດ້ເບິ່ງ ຜູ້ໃດເພື່ອໄດ້ກາຍໄປກາຍມາກໍມາແວະ ມາທ່ຽວມາຊົມມາເບິ່ງເນາະພີ່ນ້ອງເນາະ ກັບບ້ານລຸງໂຮຈິມິນຢູ່ນະຄອນພະນົມ. ກໍລອງມາລອງເບິ່ງ. ແຕ່ກໍບໍ່ໃຫຍ່ປານໃດດອກ ໃຫຍ່ກໍບໍ່ມີໜ່ວຍດອກ ຄັນເປັນ 10 ປີພຸ້ນ ມັນຈຶ່ງເປັນໝາກຫັ້ນເນາະ. ນີ້ແຫຼະ ຢູ່ໄທ ຢູ່ໄທຍັງມີໃຫ້ເຫັນ. ພາກອື່ນບໍ່ມີແລ້ວ ເພາະວ່າເຂົາຈະເອົາອອກ ເຮືອນກໍເປັນເຮືອນເດີມໆເນາະ ເຮືອນຍຸກເກົ່າຂອງເຂົາເຈົ້າເລີຍນະ. ງາມ. ນີ້ກໍມີ ທາງນີ້ກໍໄປໄດ້. ທຳໄມຄົນນີ້ຄົນຢູ່ຫວາ? ອັນນີ້ມີຄົນຢູ່. ເພິ່ນເຮັດໄວ້ໃຫ້ຄົນທ່ຽວຊື່ໆຕິນີ້. ວ້າຍ ອີຫຍັງວະ ນ້ຳຫຍັງກໍ ບ່ອນນີ້ກໍງາມ. ງາມ ງາມ ເປັນບ່ອນນັ່ງຫຼິ້ນເລີຍ ຄັກເນາະ. ເພິ່ນບໍ່ໃຫ້ເຂົ້າ. ເປັນບ້ານພັກຕິນີ້ ບ້ານພັກພະນັກງານ. ພະນັກງານ ງາມ ບ່ອນພັກເລີຍເນາະ. ຕົວນີ້ຈັ່ງເຂົາເຈົ້າເຮັດທຳອິດເພື່ອຫຍັງເນາະ ສາລານັ່ງຫຼິ້ນເນາະ. ພັກຜ່ອນນີ້ແຫຼະ. ແຕ່ວ່າອຸປະກອນຂອງລຸງໂຮຈິມິນທີ່ເພິ່ນເຄີຍໃຊ້ກໍແບບຄືຍັງເດີມໆ ຄືຄ້າຍໆ ຄືຢູ່ອັນ ອີ່ຫຍັງກໍ ເຂົາເຈົ້າ ບ້ານເພິ່ນຫັ້ນນະ ບ້ານລຸງໂຮຈິມິນ ບ້ານເກີດເພິ່ນຢູ່ໃສກໍແມ່? ຢູ່ຮາໂນ້ຍ. ຢູ່ຮາໂນ້ຍ. ແຕ່ວ່າຕົວເມືອງທີ່ໃສ່ວ່າໂຮຈິມິນນະ ຄືໃສ່ໃຫ້ເພິ່ນຊື່ເນາະ. ໃສ່ ແຕ່ກີ້ມັນເປັນໄຊງ່ອນ. ອໍ ດຽວນີ້ເປັນໂຮຈິມິນ. ຊື່ເກົ່າ ຊື່ເດີມເລີຍ ໄຊງ່ອນ. ນອນແບບນີ້ແຫຼະແຕ່ກີ້. ແລ້ວຢູ່ນອກບໍ່ແມ່ນແມ່ນບໍ່? ບໍ່ ເບິດແລ້ວ ເຂດນີ້ລະ ບໍລິເວນບ້ານເພິ່ນ. ແຕ່ກ່ອນເພິ່ນກໍມາເຮັດໄຮ່ເຮັດນາເຮັດສວນແຫຼະຢູ່ພີ້ນະ. ແຕ່ຄົນຫວຽດກໍຫຼາຍໄດ໋ ຢູ່ນະຄອນພະນົມ. ຮະ? ຄົນຫວຽດຫຼາຍ ຫວຽດຫຼາຍ ແຕ່ກີ້ເພິ່ນ ຫຼາຍ ເພິ່ນຫຍັງກໍໂຮມກັນມາ. ກັບຢູ່ອັນຊຽງຫວາງຈຳນວນໜຶ່ງ. ຊຽງຫວາງກໍມີລະ. ແມ່ນ ຊຽງຫວາງ ຊຽງຫວາງກໍແມ່ນ ກໍຕົ້ນຕຳລັບເຮັດຂະໜົມປ້ານກໍຢູ່ຊຽງຫວາງ. ພີ່ນ້ອງ ຜູ້ໃດທີ່ມານະຄອນພະນົມກໍລອງມາສຶກສາເບິ່ງປະຫວັດຂອງເພິ່ນ. ເພິ່ນໄປ ຄັນຊິວ່າລະເກືອບທົ່ວໂລກແລ້ວແຫຼະ. ທ່ານໂຮຈິມິນນີ້ ໂອ້ຍ ເພິ່ນເກັ່ງເດີ ເພິ່ນເກັ່ງ ເພິ່ນເກັ່ງ ແຕ່ວ່າເກັ່ງແບບວ່າ ອັນ ເຮັດດ້ວຍຕົວເອງເດີ ເຮັດ ບໍ່ອາໄສໃຜມາ. ແມ່ນໆໆ ເອົາແຕ່ສະໝອງຕົວເອງເດີ. ເພິ່ນໄປຮຽນຢູ່ຝຣັ່ງຫັ້ນນະ ຮຽນຢູ່ຝຣັ່ງແດ່ ໄປລ້າງຖ້ວຍ ເພື່ອສຶກສາ. ບໍ່ແມ່ນລູກເຈົ້າລູກນາຍໄປຮຽນແລ້ວກໍ ອັນຫຍັງເກາະ ມີຫຍັງເກາະ ມີທຶນມີຫຍັງ ເພິ່ນບໍ່ມີເດີ. ແຕ່ຕາມທີ່ບ່າວຕຽງຄຳເຄີຍຟັງເລື່ອງມາເນາະພີ່ນ້ອງ ກໍຄືເວລາເພິ່ນ ກ່ອນເພິ່ນທີ່ຈະໄປຫັ້ນ ກໍພໍ່ເພິ່ນກໍເປັນຂ້າລາຊະການຄືກັນ. ໃນທຳອິດກໍເປັນຂ້າລາຊະການ ແຕ່ວ່າກໍຄືວ່າແຫຼະເນາະ ມັນເຫດການຫຼາຍຢ່າງ ເພິ່ນກໍເຄີຍເຂົ້ານຳອາເມລິກາອີ່ຫຍັງກໍເຄີຍເຂົ້າ ແຕ່ວ່າມັນກໍ ມັນບໍ່ເປັນໄປດັ່ງທີ່ເພິ່ນຄິດ ກ່ຽວກັບອີ່ຫຍັງສັນຕິພາບອີ່ຫຍັງຫຼາຍຢ່າງນີ້ລະພີ່ນ້ອງ. ເພິ່ນກໍເລີຍຫັນມາແບບຊີ້ເນາະ. ຜູ້ໃດທີ່ໄດ້ອ່ານປະຫວັດໄດ້ເບິ່ງກໍຄືຊິເຂົ້າໃຈ ແຕ່ບ່າວຕຽງຄຳກໍພະຍາຍາມສຶກສາເລັກໆນ້ອຍໆຢູ່. ເປັນຂອງທີ່ລະລຶກ. ໂອ້ ຮູບເພິ່ນເນາະ. ປ້າດ ຕັ້ງແຕ່ສະໄໝເປັນບ່າວ ປີ 34 ປີ 45 ປີ 46 54 ລຸງໂຮຈິມິນນີ້ ໜ້າຈະບໍ່ມີຄອບຄົວເນາະ ພີ່ນ້ອງເນາະ. ເນາະ ທ່ານໂຮຈິມິນນີ້ບໍ່ມີເມຍເດ້ເນາະ. ອໍ ເຮັດເພື່ອອຸດົມການ ເພິ່ນເຮັດເພື່ອປະເທດຊາດອີ່ຫຼີ. ຍອມຮັບເລີຍ ແລະ ສິ່ງທີ່ເພິ່ນເຮັດ ຜົນງານຂອງເພິ່ນກະບໍ່ໄດ້ເພື່ອຕົວເພິ່ນເອງ ບໍ່ໄດ້ເພື່ອລູກຫຼານຂອງເພິ່ນ ກໍເພື່ອພໍ່ແມ່ປະຊາຊົນເບິດສູ່ຄົນເລີຍ. ຮຽນປະເທດໄທ ສັງຄົມ ແລ້ວກໍໃຫ້ນັກຮຽນໄທນີ້ເອົາຕົວຢ່າງຂອງເພິ່ນໃນການຕໍ່ສູ້ປະເທດຮັກຊາດຈັ່ງຊີ້ແມ່ນ. ກໍເບິ່ງຄົນຫວຽດນາມແມ່ນເນາະ ໄປປະເທດເຂົານີ້ ຄັນວ່າເລົ່າປະຫວັດມານີ້ ໄຫ້ ໄຫ້ເບິດເລີຍເດ້. ເຂົາເລົ່າຫາ. ເອົາ ພີ່ນ້ອງ ດຽວເຮົາອອກເດີນທາງຕໍ່ ດຽວໄປສົ່ງແມ່ເພິ່ນຢູ່ສະໜາມບິນຕໍ່ເລີຍ. ກາເຟໂບລານ ໃສ ເອົາໂບລານປະສົມເນດ ເນດປະສົມໂບລານ. Mister, you want ກາເຟ? ຍາມໃດກໍກິນກາເຟຢູ່. ຂ້ອຍກິນແລ້ວ ຢ່າລະ ພໍລະ ສອງລະ. ຂໍ້ມູນຈຸດທ່ອງທ່ຽວ. ອໍ ອັນນີ້ເພິ່ນເອີ້ນວ່າບ້ານນາຈອກຫວາ? ແມ່ນ ບ້ານນາຈອກ ເຮົາລ້ຽວເຂົ້າມານີ້. ບ້ານນາຈອກ. ແກ້ວເທົ່າໃດຄັບ? ແກ້ວໃນຮູບແບບກະເສດເນາະ ນະຄອນພະນົມ. ຂໍ້ມູນຈຸດທ່ອງທ່ຽວບ້ານນາຈອກ. ຈຸດທ່ຽວບ້ານນາຈອກ ໝູ່ບ້ານນາຈອກ ເປັນໝູ່ບ້ານເກົ່າແກ່ ຕັ້ງຢູ່ລິມຖະໜົນສາຍນະຄອນພະນົມ ສະກົນນະຄອນ ຕຳບົນໜອງຢາດ ອຳເພີເມືອງ ຈັງຫວັດນະຄອນພະນົມ. ກະເສດຕະກອນ ກະເສດຕະກອນສ່ວນໃຫຍ່ເປັນຊາວໄທເຊື້ອສາຍຍວນ ມີການປະກອບອາຊີບກະເສດຕະກອນແບບຍັ່ງຊີບ. ຍັ່ງຊີບ ຍັ່ງຊີບນີ້ກໍຄືຢັ້ງຢືນບໍ? ຍາວນານ. ໃນຄົວເຮືອນ ທ່ານຈະໄດ້ພົບບັນຍາກາດຂອງບ້ານສວນແບບໂບລານທີ່ຮົ່ມລື່ນ ຊຶ່ງມີການອະນຸລັກໄວ້ໃຫ້ເປັນສະພາບເດີມໆມາກທີ່ສຸດ. ນອກຈາກນີ້ຍັງມີບ້ານພັກໂຮຈິມິນ ອະດີດຜູ້ນຳ. ບໍ່ເຕັມຄຳ ອ່ານຖືກອ່ານຜິດຈັ່ງໃດກະເບິ່ງນຳກັນເນາະ. ບໍ່ໄດ້ຮຽນເດີພາສາໄທ ແຕ່ວ່າພໍອ່ານໄດ້ ພໍອ່ານໄດ້ ອ່ານໄດ້. ຂ້ອຍໄປບ້ານພະໂທດ ຂ້ອຍອ່ານພາສາໄທ ນ້ອງເພິ່ນອ່ານພາສາລາວ ອ່ານບໍ່ອອກ ແຕ່ວ່າຂ້ອຍຄົນນ້ອຍອ່ານໄດ້. ນ້ອງຢູ່ບ້ານພະໂທດ ຜູ້ສາວສອງຄົນນະ. ຄືທີ່ຈິງ ພາສາໄທນີ້ ຖາມວ່າຍາກບໍ່? ຄືສະຫຼະອີ່ຫຍັງນີ້ ຍາກບໍ່? ຍາກເດ້ ຖ້າໃຫ້ຂຽນຍາກ ຍາກ ອ່ານບໍ່ໄດ້ດອກ ຕົວລາວຍັງ ຍາກ ຍາກ ປະເທດຈີນເລີຍ ເຫັນບໍ່? ອັກສອນແຍກອອກ ແມ່ນ ແລ້ວມັນໄດ້ແຍກຄວາມໝາຍ ແຍກການນຳໃຊ້ອີ່ຫຍັງຕ່າງໆ ຫຼາຍຢ່າງຫັ້ນນະ. ບໍ່ຕຽງຄຳຂຽນຜິດໆຖືກໆເນາະ ແຕ່ອ່ານນີ້ ຄືໂຕຍາກໆສ່ຳໃດກໍພໍເດົາໄດ້ ຖ້າໂຕໃດຍາກໆນີ້ເດົາໄດ້ພີ່ນ້ອງ. ເພາະວ່າເຮົາກໍບໍ່ໄດ້ຮຽນເນາະ ອາໄສແຕ່ວ່າ ຍົກຕົວຢ່າງວ່າເຮົາເບິ່ງໃນສື່ນັ້ນສື່ນີ້ ເວລາເຮົາເຫັນເພິ່ນເວົ້າ ຄຳສັບນີ້ ເພິ່ນອ່ານວ່າຈັ່ງໃດ ແບບຊີ້ນະ ເຮົາກໍອາໄສຄວາມຈຳວ່າ ໂຕນີ້ອ່ານວ່າຈັ່ງຊີ້ເນາະ ແຕ່ບາງເທື່ອຄວາມໝາຍອາດຈະຍັງບໍ່ໄດ້ປານໃດເນາະ. ເອົ້າ ພີ່ນ້ອງກໍເປັນກຳລັງໃຈໃຫ້ກັບບ່າວແຕງຄຳນາກາຍເນາະ ໃນການມາທ່ຽວນະຄອນພະນົມ ແລ້ວກໍໄປສົ່ງແມ່ຮັກບ່າວຕຽງກັບປະເທດຝຣັ່ງເສດເນາະ ແຕ່ວ່າເພິ່ນຊິທ່ຽວຢູ່ປະເທດໄທນີ້ກ່ອນ ເພິ່ນຊິເຂົ້າໄປກຸງເທບ. ແຕ່ການຮຽນພາສາໄທກະຜູ້ໃດໝັ່ນອ່ານແດ່ກະຊິໄດ້ ອາໄສຄວາມຈຳອີ່ຫຍັງຕ່າງໆ ມັນກະຊິໄດ້. ຈັ່ງໃດກໍເປັນກຳລັງໃຈໃຫ້ທຸກຄົນ.